ମୁଁ ଆସିପାରିଲି ପାଣି ଆଉ ଇଏ ପଶିଛି ପାଣି ଆଉ ବିସ୍କୁଟ ପହଞ୍ଚିଛି ପାଣି ବିସ୍କୁଟ ପଠୁଛି ରନ୍ଧା ଖାଦ୍ୟ ପହଞ୍ଚୁଛି ପାଲ ସବୁ ପାଇଥିଲେ ଆଜ୍ଞା ତାଲା ଆପଣ ଯୋଉଦିନ ଦେଲେ ସାଙ୍ଗେ ସାଙ୍ଗେ ରାତିରେ ଆଣିକି କାଲି ରାତି ପର୍ଯ୍ୟନ୍ତ ପାଣି ରହିବ ଗୋଟେ ଟିମ୍ କରିছে ତାଙ୍କର बबम गाड़ी ट्रैक्टर भी आराम रे छाड़ दे आगू बुझल ना पावर पर गुड़ है मनुष्य पणिया तुम वंश आधी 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 फेर पानी आसो पानी सब आगे खाई पी बंद आगे पानी सर वो पॉइंट है फिर